61तम अध्याय श्रीशुक उवाच आनंदे कृष्ण भावगिनी कहती सुख महामुनि शुण परीक्ष नरनाथ द्वारकापुरे उपगत कुरुनगर दूत बेगे कहिला कृष्ण रामकृष्ण आगे जानिली प्रभु देव राये भये अछंती पंडुपुए चतुर गृहे पंच भ्रात जननी तुले हेले हत शुणी विकल वासुदेव भुवने जेतेक जादव विकले करती रोदन राम गोविंद दुख मन शोक निबारी बेनी भाई रथे बसिले सज होई कूल व्यवहार धर्म हरि कुरु नगरे विजय करी भीष्म विदुर कृप मूले गांधारी द्रोण शल्य तुले लोक व्यवहार बेनी भाई कहती मन दुख होई प्रेत उचित क्रिया सारी माया वियाण नरहरी बंधुक मुख चाहि भणी पद्मलोचन हल पाणी देख ए संसार व्यवहार भ्रमंती देवासुर नर भवसागर एहि मते सकले जीव शून्य पथे एमंत बहु दुख बई बांधव मध्य बेनी भाई कहिले संसार व्यवहार एवं अशुण नृपवर द्वारकापुरे तिनि जन विचार कले कमन आगमे अस्त हेले भानु अक्रूर तुले सत धेनु देख ए पापी सत्राजित अन्याय कला विपरीत सत्य भामा को देवाई बरिला तत्ववाक्य निदेई एवं आंब को निंदा कला कन्या गोविंदे समर्पिला दुष्ट दुर्जय मंद भाव प्रसन्न पथ को ए जीव अमूल्य मणि हाथ ही केमंत आंब करे होई अक्रूर बोले ताहा शुणी जीवंते न देव ए मणि एमंत बोली विचारिले निज मंदिरे रात्र गले निज मंदिरे शतधनु कोपे कंपई तार तनु वस्त्र पिंधिला एबे भाव हस्ते घेनिला वस्त्र पिंधिला एबे गाड़े हस्ते घेनिला जम दाड़े रात्रे मिलिला तार पूरे पूरे सत्याजितर सच्या घरे दैवे क्षणता जीवन जहा संचिले भगवान निकटे थिले जे कामिनी सभे कले गोलध्वनि अनाथ प्राय कसे करी ताहार करे शस्त्र धरी सौर्य पणे से पशिला छेदिला सत्राजित गला पशुमारण वध करी अमूल्य मणिरत्न करे धरी निज भुवने विजय कला एमंत रजनी पाइला शुण राजन शुद्ध कर्मा तार मरणे सत्यभामा विलाप करी शोक गड़ी भुज जुगल शिर ताड़ी ताहार प्रियर बोल मोही जीवन नरही ताहार प्रियर बोली मोहे जीवन नरही देह मृत्यु शरीर गंधले भी तैल द्रोणम देखेपी पिता मरण शोक वंशे कोपे मिलिले कुरु देशे पिता विजोग दुख सही चालते पथन दिशई कृष्ण जानती ताहा बोले हस्तिनापुरे राम तुले हेमंत सत्यभामा जाई कहती कृष्ण मुख चाई भोनाथ सतधेनु तोर बदिला मोर पियर पशु मारणे बध करी घरे पशिला शस्त्र धरी अनाथ मोहर जीवन हेमंत करई कहीन रोदन अमूल्य मणि नहीं करे पड़ाई गला अंधकारे शुणी चकित दामोदर बेनुलोचन बहेनीर सत्यभामार मुख चाहि रोदन कले बेनी भाई कपटे कुरुबल मदे गोविंद कहती विषादे सत्यभामा को आग करी रथ बसिले राम हरि पृष्ठ कहती कब भरे दारुक बाहा धातिकारे शतधनुर शिर हाणी आज हाणी भी रत्न एमंते शुण हो राजन राम गोविंद आगमन सब ए शतधनु शुणी करे घेनिला रत्नमणि कृत ब्रह्मार पुरे पशी कही वचन आशोषी सत्राजितर मुंड हाणी मुझे आनिली रत्नमणि तोर वचने मणि व्रत भ्रम न जानी कली एडे कर्म मते मारिबे चक्रधर तु एबे पक्ष हु अमर ए रूपे कृत ब्रह्मा शुणी सब ए बोले साधु वाणी रामकृष्ण को द्रोह करी के अबा अच्छी देह धरी जार कोप कला कोपे कंस मला सर्व संपद नाश गला
ଶପଥ 10 ବାର ଦ୍ୱନ୍ଦ୍ୱେ ରଣେ ହାରିଲା ଜରାସନ୍ଧ ତାର ବୈରୀ ହୋଇ ବଳେ କେୟ ବା ଥିବ ରବି ତଳେ ହେମନ୍ତ ଶୁଣି ତା ବଚନ ମିଳିଲା କ୍ରୂର ଭୁବନ ପଡ଼ିଲା ତାର ପାଦ ତଳେ ବୋଲଇ ଜୀବନ ବିକଳେ ମୋତେ କପିଲେ ଚକ୍ରଧର ମୁଁ ଏବେ ଶରଣ ତୋହର ବୋଲେ କଲି ଏହା ଅକ୍ରୂର ହୁଅ ମୋତେ ସାହା ଶୁଣି ବୋଲଇ ଚକ୍ରଧର ନ ଜାଣୁ ଗତି ଗୋବିନ୍ଦର ସେ ରାମ କୃଷ୍ଣର ଚରଣ ପଶଯା ତାହାର ଶରଣ ସେ ହରି ମାୟା ଲୀଳା କରି ସୃଜନ ପାଳଇ ସଂହରି ତାହାର ମହିମାକୁ କହି କେ ଅଛି ନର ଦେହ ବହି ଜାଣୁ ତା ବାଳକ ବୟସ କିନ କଲା ନନ୍ଦ ଦେଶ ଇନ୍ଦ୍ରର ତୁଲେ ବାଦ କଲା ହସ୍ତରେ ପର୍ବତ ଦଇଲା ବାଳକ ହସ୍ତେ ଛତ୍ର ଜେନେ ଦେଖି ଚକିତ ସର୍ବଜନେ ଯେ କୃଷ୍ଣ ଜଗତ କାରଣ ଅଦ୍ଭୁତେ କରେ ସର୍ବଗୁଣ ଅନନ୍ତ ଜୀବ କୋଟି କରି ସେ ଆତ୍ମା ବିଶ୍ୱରୂପ ଧରି ତାହାଙ୍କୁ ମୋର ନମସ୍କାର ଏମନ୍ତେ କହିଲେ ଅକ୍ରୂର ଶୁଣି ତା ଶତଧନୁ ଭୟେ ବୋଲଇ ପଡ଼ିବେନି ପାଏ ଏମଣି ଥାଉ ତୋର ତୋହିଁ ମୋର ଜୀବନ ଆଉ କାହିଁ ନିଶ୍ଚୟ ମାରିବେ ଚକ୍ରଧର ଅର୍ଜିଲା କର୍ମ ଏ ମୋର ମଣି ଅକ୍ରୂର করে ଦେଇ ଅଶ୍ୱଶାଳାରେ ମିଳେ ଯାଇ যে অশ্বগমে পাদ বଳେ শত যোজন বহଳେ ଅଶ ଉପରେ ବସି ଧାଇଁ ଉତ୍ତର ଦିଗେ ସେ ପଳାଇ ଏମନ୍ତ ଶୁଣନୁ ପ୍ରମଣି ଗୋବିନ୍ଦ ପାତେ ତାହା ଶୁଣି ଦାରୁକ ବେଗେ ରଥ ଭାଇ ପତେ ଧାଇଁଲେ ବେନି ଭାଇ ସେ ଶତୁ ଧନ ଗୁରୁ ଦ୍ରୋହୀ ଅଧର୍ମ ଧର୍ମ ନ ଜାଣେଇ ଅଶୋକ ମତେ ମହାବଳୀ ମିଳିଲା ଉପବନେ ମିଳି ଅଶ ପଡ଼ିଲା ମୁହଁ ମାଡ଼ି ଦେହୁ ପରାଣ ଗଲା ଛାଡ଼ି ଅଶ ଉପେକି ମହାବୀର ପାଦେ ପଳାଇ ଖରତର ଗୋବିନ୍ଦ ଦେଖି ତା ବଦନ ରଥୁ ଓହ୍ଲାଇଲେ ବହନ କୋପ ନୟନ ନର ହରି ଦକ୍ଷିଣ କରେ ଚକ୍ର ଧରି ଦେଖି ସେ ଗୋବିନ୍ଦର ମନୁ ଭୟ ରହିଲା ଶତଧେନୁ କାତରେ କମ୍ପେ ତାର କାଏ ଚକ୍ର ପେଶିଲେ ଦେବତା ରାଏ କୃଷ୍ଣର ଚକ୍ର ସତେଧାର କାଟିଲା ଶତଧନୁ ତୀର ଶିର ଛିଣ୍ଡି ପଡ଼ିଲା କଣ୍ଠୁ ତଳେ ଗୋବିନ୍ଦ ନିକଟେ ମିଳିଲେ ତାହାର ବସ୍ତ୍ରେ ମଣି ଖୋଜି ନ ପାଇ କୃଷ୍ଣ ମନେ ହେଜି ମଣି କାହାର ହସ୍ତେ ଥୋଇ ଡରେ ଅଇଲା ପଳାଇ ଏମନ୍ତେ ମନେ ବିଚାରିଲେ ରାମର ନିକଟେ ମିଳିଲେ ବୋଲନ୍ତି ପ୍ରଭୁ ଗୋପୀନାଥ हे प्रभु शुण विपरीत मुझे माइली शतधनु जेणु कराइला ए मनु मणि यार देह नाई कहिले रामकृष्ण चाहि शुणी बोलती हलधर कोमल वचन मधुर ए मणि अच्छी तो भुवने सन्देह न कर तू मने कहार हस्ते अच्छी तोई भय होइला ए पलाई मणि उद्देश्य जार घर मुझी जनकर पुर प्रिय सौद से मोहर देखी ताहार व्यवहार एमंत कही हलधारी जनक पुरे विजय करी राम आगम देखी राजा संभ्रमे कला पाद पूजा जनक पूजिला चरण सन्तोषे रेवती रमण केते दिन तहु रही जनक प्रिय भाव वै हस्तिनापुरे दुर्योधन शुणिला राम आगमन मन आनंदे अंध सुत मिली मिथिलापुरे उपगत मिलिला हलधर पासे अनेक भक्ति विश्वासे गदा संग्राम घोर दीक्षा रामर तहु कला शिक्षा गोविंद बसी नंदी घोषे मिलिले द्वारावती पासे शतधनुर शिर हाणी तात न पाइले मणि सकल प्रिय प्रियागे कही माया बियाण भाव गाई बंधु बांधव संगे मिली बांधव प्रिय वन माड़ी मला जे शतुधनु वीर प्रेत उचित कर्म कर कृष्ण कराइले स्वभावे शुण परीक्ष नृप एवं शतधनुर बध शुणी अक्रूर मने मने गुणी कृतवर्मार तुले भाड़ी निश्चय मारिले वन माड़ी एमंत भाड़ी मने मने पड़ाई थिले बेनी जने अक्रूर जेते बड़े गला शुण राजन कृष्ण लीला द्वारकापुरे इष्ट जात देखी चकित जदुनाथ अद्भुत दिशिला प्रत्यक्ष भूमि गगन अंतरिक्ष प्राणिक देह व्याधि जात मन उच्चाट जे उत्पात रुधिर वृष्टि दश दिशे भूमिकंप भय त्रासे द्वारकापुर लोके चाहि भाड़ती एक रुंड होई घोर आपद आगमने भाड़ी बोलती वृद्ध जने अक्रूर पड़ाइला डरे उत्पात दिशे जोधपुरे अक्रूर बिनु भय रिष्ट रुधिर संगे जल वृष्टि अनेक अक्रूरर गुण तुम्बे हे सावधाने शुण पूर्वे जे थिला काशी राजा सुखे पाड़ई जन प्रजा एमंत इंद्रता भुवने
ବୃଷ୍ଟି ନ କଲା କୋପ ମନେ ଅନ୍ନ ନ ପାଇ କ୍ଷୁଧା ଭଏ ଅନେକ ଲୋକ ଗଲେ ଭଏ ପଳାଇ କାଶୀ ରାଜା ସଙ୍ଗତେ ଘେନି ଜନ ପ୍ରଜା ବିଚାର କଲେ ଏକ ଭାବେ ସଫଳ ନାମେ ଯେ ଯାଦବେ ପୂର୍ବେ ଅନେକ ତପ କଲା ଇନ୍ଦ୍ର ତାହାଙ୍କୁ ବର ଦେଲା ସେ ଜଇଁ ଥାଏ ଦେହ ବହି ସେ ଦେହେ ଇନ୍ଦ୍ର ବର ସେ ଦେଶେ ଇନ୍ଦ୍ର ବର ସଇ ଏମନ୍ତ ବିଚାରିଲେ କିସ ସଫଳ ଆଣିଲେ ବିଶ୍ୱାସ କନ୍ୟା ଥିଲା ଘରେ ତାର ସେ ରୂପେ ଅତି ସୁନ୍ଦର ଶୁଣ କନ୍ୟାର ଜନ୍ମବାଣୀ ଆମ୍ବେ ଯେ ପୂର୍ବେ ଅଚୁଜୁଣି ଜନନୀ ଗର୍ଭେ ଚିରବାସ ରହିଲା 12 ବରଷ ଜାତ ନଇଲା ଯଥା କାଳେ ନୃପ ଭାଳଇ ବିକଳେ ଦିନେ ପତ୍ନୀର ଗର୍ଭ ଚାହିଁ କହେ ବିକଳ ଭାବ ବହି ଭୋ ଗର୍ଭ ଶୁଣ ମୋ ଉତ୍ତର ହେଳେ ନାସିଲୁ ଘର ମୋର କହେ କେବଳ କାରଣ ଏ ବଡ଼ ପରମ କଷଣ ଏମନ୍ତ ରାଜା ବାକ୍ୟ ଶୁଣି ଗର୍ଭ କହିଲା ସତ୍ୟବାଣୀ ବତା ତ ଶୁଣ ମୋର କଥା ଯେମନ୍ତ ଗର୍ଭର ବ୍ୟବସ୍ଥା ଉତ୍ତର ଧେନୁ ପ୍ରତିବାଦେ ଦାନ ତୁ ଦିଅ ମହାଜନ ପ୍ରତିଦାନେ ଦାନ ତୁ ଦିଅ ମହାଦାନେ ଅଦ୍ଭୁତ 12 ବରଷେ ଜନବ ହୋଇବି ବିଶ୍ୱାସେ ତତ୍କ୍ଷଣ ଗର୍ଭର ବଦନ ସ୍ନୃପତି ଶୁଣି ତୋଷ ମନ ନିରତେ କଲା ସେହି ମତ ଦେଲା ଯେ ସତ ଧେନୁ ସତ ସତ ଏମନ୍ତ କନ୍ୟା ଜାତ ହୋଇ କାଶୀନଗରେ ଥିଲା ରହି ସେ କନ୍ୟା ସଫଳରେ ବରି ବିବାହ ହେଲା ଦଣ୍ଡଧାରୀ ତାହାର ଦେଶେ ସୁଖ ନାଶ ନିର୍ଜଳ 12 ବରଷ ଏମନ୍ତ ରାଜା ମୁଖୁ ଶୁଣି ସକଳ ହିତେ ଚକ୍ର ପାଣି ତତ୍କ୍ଷଣେ ମିଳି ମେଘମାଳ ଆନନ୍ଦେ ବରସିଲେ ଜଳ ତାର କୁମର ଦାନପତି ଏମନ୍ତ କ୍ରୂରର ଗତି ସେ ମହାଭାଗ ଯଉଁ ଥାଇ ରିଷ୍ଟ ଅରିଷ୍ଟି ଭୟ ନାହିଁ ଏମନ୍ତ ବୃଦ୍ଧ ବାକ୍ୟ ଶୁଣି ଜାଣିଲେ ପ୍ରଭୁ ଚକ୍ର ପାଣି କାଶୀନଗରେ ଦୂତ ପେଶି ଅକ୍ରୂର ଆଣିଲେ ବିଶ୍ୱାସୀ ପାଶେ ବସାଇ ଦାମୋଦର ବିଶ୍ୱାସେ କହନ୍ତି ମଧୁର ଯେ ପ୍ରଭୁ ଜଗତ ଜୀବନ ଜାଣିଲେ ଜଗତର ମନ ଆଶ୍ୱାସୀ ବସାଇ ଅକ୍ରୂର କହନ୍ତି ବ୍ରହ୍ମାଣ୍ଡ ଠାକୁର ଶୁଣ କ୍ରୂର ମୋର ବାଣୀ ତୋତହୁଁ ସମନ୍ତକ ମଣି ଥୋଇ ସେ ଶତଧନୁ ଗଲା ଦଇବେ ପ୍ରାଣ ସେ ହାରିଲା ସେ ମଣି ସଙ୍କଟୁ ଉଦ୍ଧାରି ବିବାହ କଲିବେନି ନାରୀ ଉଚିତେ ମଣିଷେ ମୋହର ଶ୍ୱଶୁର ଦେଲା ଉପହାର ସତ୍ୟାଜିତର ପୁତ୍ର ନାହିଁ ଦୁଇ ତା ସତ୍ୟଭାମା ହୋଇ ମରଣେ ପ୍ରେତ କ୍ରିୟା ସାରି ଦୁର୍ଗମେ କଷଣୁ ଉଦ୍ଧାରି ତାହାର ପୁତ୍ରୀମଣି ନେବ ଏମନ୍ତ ଶାସ୍ତ୍ରଟି ଭାବ ସତ୍ୟାଜିତର ସକ୍ରାଜିତର ତପ ଫଳ ରବି ତାହାଙ୍କୁ ଫଳେ ରବି ତାହାଙ୍କୁ ମଣି ଦେଲେ ନିର୍ମଳ ଲୋକେ ତାହା ଧରି ଆନକେ ପାରିବ ଆବରି ସୁକୃତ ପୁଣ୍ୟ ତୁ ନିୟତ ଏମଣି ଧାରଣେ ସମର୍ଥ ରାମ ମୋହର ଜ୍ୟେଷ୍ଠ ଭାଇ ତାହାଙ୍କ ଚିରେ ସୁଧ ନାହିଁ ବନ୍ଧୁବାନ୍ଧବ ଯେତେ ମୋର ଚିତ୍ତେ ସଂଶୟ ତାହାଙ୍କର ଏ ଭାବ ମଧ୍ୟ ମଣି ତୁଇ ଦେଖାଓ ମୋର ଭାବ ବହି ଏହାଙ୍କ ଦେହୁ ଜୀବ ଭ୍ରାନ୍ତି ଏଣେ ମୋହର ମନେ ଶାନ୍ତି ଏ ମଣି କାଶୀପୁରେ ଦେଇ ଅନେକ ଯଜ୍ଞ କଲୁ ତୁଇ ସୁବର୍ଣ୍ଣ ଯଜ୍ଞ ବେଦୀ ତୋର ଦେଖିଲି ଦେବାସୁର ନର ଏମନ୍ତ ଶୁଣି କୃଷ୍ଣବାଣୀ ଅକ୍ରୂର ଘେନି ରତ୍ନମଣି ବସ୍ତ୍ରେ ଲୁଚାଇଥିଲା ବକ୍ଷେ ସଭାରେ ଦେଲା ତା ପ୍ରତ୍ୟେକେ ସୂର୍ଯ୍ୟ କିରଣ ପ୍ରାୟ ଦେଖି ଭୟେ ବୁଝିଲେ ବେନିଆକି ଏମନ୍ତ ମଣି ଦେଖାଇଲେ ଆତ୍ମାର ବାଧା ଦୂର କଲେ ଗୋବିନ୍ଦ ପରେ ଦେଇ ମଣି କୃଷ୍ଣର ମୁଖୁ ତାହା ବଣି ତୁ ପୁଣ୍ୟ କର୍ମା ସାଧୁ ଜନ ଏମଣି ଧାରଣେ ଭାଜନ ଏମଣି ଥାଉ ତୋର ତହିଁ ଏମନ୍ତ କହି ଭାବଗ୍ରାହୀ ନିଜ ଭୁବନେ ବିଜେ କଲେ ଲୋକାପବାଦ ଦୂର କଲେ ଏବେ ଶୁଣ ନରନାଥ ତୁ ଭାଗ୍ୟ ସାଧୁ ପୁଣ୍ୟବନ୍ତ ମଣିହରଣ ସାଧୁ ବାଣୀ କନେ ଶୁଣିନ ଯେତେ ପ୍ରାଣୀ ଦୁରିତ ଦୁଃଖ ପବାଦ ଏ ଆଦି ଯେତେ ମନ ଖେଦ ଦୁଷ୍ଟ ସ୍ୱପନ ଗ୍ରହପତି ଶ୍ରବଣେ ପଠନେ ନାଶନ୍ତି ସର୍ବମଙ୍ଗଳ ଭାଗବତ କହିଲା ବିପ୍ର ଜଗନ୍ନାଥ ଇତି ଶ୍ରୀମଦ୍ ଭାଗବତେ ମହାପୁରାଣେ ପରମହଂସ ସଂହିତାଏ 82 ଦଶମ ସ୍କନ୍ଧେ ସମତ୍ୟକ ମଣିହରଣେ ଶତଧନୁ ବୋଧ ନାମ